ཇུ་ལེ། ཏེ་ནེ་དག་ས་ཡི་ཀ་ང་ཏང་ཏེ་ནེ་གསར་སྤེལ་པ་ལྷན་རྒྱས་སྐྱོད་ད་མཛད་དེ་འདུག། ཏེ་ཕི་ལ་ཏེ་ནེ་སྙིང་ཐག་པ་ནེ་ཏེ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནེ་ཀ་ཟུག་ག་དེ་རིང་ཉེ་ཞའི་ཉི་མ་གང་པོ་ཏེ་ནེ་ཉེ་ཞ་ཉིས་ཀ་སལ་ཏེ་ཏེ་ནེ་ཀ་ང་ཏང་ཀ་བ་རེཇ་མ་རྒྱ་ཆེན་མོའི་ཐོག་ནེ་སལ་ཏེ་ནོག། ཀ་ཟུག་ཏེ་ནེ་ང་ཏང་ཚང་མ་ཐུགས་རྒྱུས་ཡོད་ཁན་ནང་བཞིན་ལ་ཏེ་ནེ་རྒྱ་གར་རི་ཏེ་ནེ་མེས་པོ་དམ་པ་ཏེ་ནེ་བྷ་རད་རཏ་ན་གཟེངས་རྟགས་གནང་མཛད་ཁན་ཏེ་ནེ་ཌོག་ཊར་བྷིམ་རའོ་ཨམ་བེད་ཀར་རྒྱ་གར་རི་ཏེ་ནེ་རྩ་ཁྲིམས་མི་མེས་པོའི་ཏེ་ནེ་ང་ཏང་འཁྲུངས་སྐར་ཏེ་ནེ་132པའི་ཏེ་ནེ་སྐབས་ལ་ཏེ་ནེ་ང་ཏང་ཟངས་དཀར་དང་ཏེ་ནེ་ལ་དྭགས་སི་ཏེ་ནེ་རྒྱ་གར་པ་ཚང་མ་ལ་ཏེ་ནེ་ང་ཏང་བཀྲ་ཤིས་བདེ་ལེགས་ཞུ་ཨིན། ཏེ་ནེ་ཀ་ཟུག་ག་དེ་རིང་ང་ཏང་ཏེ་ནེ་འི་ཞག་པོ་ཁྱེར་ཏེ་ནེ་ང་ཏང་ཀོན་སི་ཊི་ཊུ་ཤན་ཌེ་ཡང་ན་རྩ་ཁྲིམས་མི་ཞག་ཟེར་ཏེ་ཡང་ཏེ་ནེ་མ་ཡུལ་མང་པོའི་ནང་ཏེ་ནེ་ང་ཏང་སྲིད་སྲོལ་འདུག། ཏེ་ན་ནང་བཞིན་ལ་ཏེ་ནེ་ང་ཏང་ཟངས་དཀར་རི་ནང་ཁུག་ལའང་ཏེ་ནེ་ད་ཆེ་ཆེ་རྒྱ་རྒྱ་ཞིག་ཀ་ཟུག་ཞིག་ཏེ་ནེ་ང་ཏང་ཟངས་དཀར་ཆོས་སྐུལ་ཚོགས་པ་དང་ཟིལ་ཀི་རུ་པ་དུམ་ཉིས་ཀའི་ན་ནིང་ནེ་ཕར་ལ་ཏེ་ནེ་འགོ་ཟུགས་ཏེ་ད་ལོ་ཏེ་ནེ་ང་ཞི་ཟངས་དཀར་ནང་ད་འགོ་ཟུགས་ཏེ་ཏེ་ནེ་ཐེངས་གཉིས་པ་ཏེ་ནེ་ད་ལོ་སིས་པེན་ཀ་བའི་ནང་ཁུག་ལ་ཏེ་ནེ་ང་ཏང་ད་སློབ་གྲྭ་ཁག་ཁག་ན་ཁག་མང་པོ་ཞིག་ནེ་ཏེ་ནེ་ང་ཏང་ཡུལ་ཁག་མང་པོ་ཞིག་ནེ་ཏེ་ན་ནང་བཞིན་ལ་ཏེ་ནེ་ང་ཏང་སྐུ་མགྲོན་པ་མང་པོ་ཞིག་ཏེ་ནེ་ཀ་ཞུས་ཏེ་ཁྱོངས་སེ་མི་མང་མང་པོ་ཞིག་བོས་ཏེ་ཁྱོངས་ཏེ་ཏེ་ནེ་ང་ཏང་ཚང་མ་མ་བཀའ་དྲིན་བླ་ན་མ་མཆིས་པ་བཀའ་དྲིན་མ་ནེ་བརྗེད་ཐབས་མེད་ཁན་ནི་ཏེ་ནེ་སྐྱེས་བུ་དམ་པ་ཏེ་ནེ་ཨམ་བེད་ཀར་སྐུ་མདུན་ནི་སྐོར་ལ་ང་ཏང་མི་ཚང་མའི་ནང་ཁུག་ལ་ཏེ་ནེ་ང་ཏང་ཁོང་སྐོར་ལ་ཡོན་ཏན་འཕེལ་དགོས་ཤེས། ཁོང་ཧོར་ལ་ཏེ་ནེ་ང་ཏང་ཤེས་རྒྱ་འཕེལ་དགོས་ཤེས། ཁོང་བོ་ཅི་ཨིན། ཏེ་ནེ་ཁོང་ཁྱེར་ཏེ་ན་ང་ཏང་ཚང་མའི་ཕི་ཡ་ཅི་ཕི་ཡ་ཨི་ཙམ་སྤེ་ཤལ་ཅིག་ཨིན། ཏེ་བོ་ཁྱེར་ཏེ་ན་ཏེ་ནེ་ང་ཏང་ཚང་མ་རྒྱུས་སྐྱོད་ཅེས་སི་ཕི་ལ་ཏེ་ནེ་དེ་རིང་ང་ཏང་ཨེ་ཀ་མ་ཉིན་གཅིག་གི་ཏེ་ནེ་མ་ང་ཏང་ད་ཆེ་ཆེ་རྒྱ་རྒྱ་ནང་མཉམ་པོ་ཏེ་ནེ་སྲིད་གཞུང་ཅིག་ཅོས་པེན་ཀ་བའི་ནང་ཁུག་ལ་ཏེ་ནེ་འི་ཚོགས་པ་གཉིས་ཀའི་ཟུང་འབྲེལ་ལ་ཏེ་ནེ་ད་ན་ནིང་ནེ་ཕར་ལ་ང་ཏང་ད་སྤྱི་ཚོགས་ཡར་རྒྱས་རྒྱལ་ལ་ཅིག་ཆ་ཅེས། སྤྱི་ཚོགས་པོ་བརྟན་པོ་ཞིག་ཆ་ཅེས། སྤྱི་ཚོགས་པོ་བཟང་པོ་ཞིག་ཆ་ཅེས། ཏེ་ནེ་ཏེ་མ་ཐད་ལ་ཏེ་ནེ་ང་ཏང་ཅི་ས་ནར་གུ་ནེ་ད་ང་ཏང་ཡོན་ཏན་ནི་ལས་ཁུངས་ཨིན་འགྲོ། ཏེ་ན་ཁམས་བདེ་ཨིན་འགྲོ། ཏེ་ན་ཙོགས་སེ་ད་ཤེས་རིག་ཨིན་འགྲོ། ཏེ་ན་ཙོགས་སེ་ཏེ་ནེ་མ་ནེ་ད་མི་སྒེར་གྱི་ང་ཏང་ཕྱག་ལས་མ་མང་པོ་ཞིག་མཛད་དོ་ནོག། ཏེ་ཚང་མ་ཏེ་ནེ་བཟང་པོ་ཟངས་དཀར་ནང་ཁུལ་ལ་རྒྱལ་ལ་ཅིག་དར་ཅེས་སི་ཕི་ལ་ང་ཞི་ཏེ་ནེ་ཅི་ཅོས་ཟེར་ན་ཨི་ནི་ཤི་ཊིབ་ཅོས་ཏེ་ཏེ་ནེ་ཨིན་ཀ་རེཇ་མེནཊ་ཨ་ཝར་ཌ་ཟེར་ཏེ་ཏེ་ན་ཙོགས་སེ་ཨེ་པི་རི་སི་ཨེ་ཤན་སར་ཊི་ཕི་ཀེཊ་ཅིག་ཏེ་ནེ་ང་ཏང་སློབ་ཕྲུག་ནང་ཁུལ་ལ་ཏེ་ནེ་འགྲན་བསྡུར་སྣ་ཚོགས་ཤིག་ཏེ་ནེ་ང་ཏང་ཨམ་བེད་ཀར་རི་མི་ཚེ་དང་འབྲེལ་ཏེ་ཏེ་ནེ་ང་ཞི་མཛད་པེན། ཏོ་ཏེ་ནེ་དེ་རིང་ཐེངས་གཉིས་པ་བོ་ཏེ་ནེ་མ་ཅི་ཟེར་ཤོག་ད་དྲང་པོ་ལུས་ཏེ་དྲང་པོ་ལུས་ཤུགས་ཆེ་ཕི་ལ་ཏེ་ནེ་ང་ཏང་སུ་ཚང་མ་ཨེ་ནང་ཁུལ་ལ་ང་ཏང་སྐུ་མགྲོན་པ་ཨིན་འགྲོ། ད་གཞུང་སྲིད་གྲ་སྒྲིག་པ་ཨིན་འགྲོ། ཏེ་ན་ཙོགས་སེ་སློབ་གྲྭའི་ཕྲུ་གུ་དང་དགེ་རྒན་ནང་ཏེ་ནེ་མ་ནེ་འགོ་པ་དང་ད་མ་ནེ་སུ་ཚང་མ་ལ་ཏེ་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ཨིན་ནའང་ད་ལོ་མི་ཉུང་འདུག་མ་ནེ་མ་ལེབ་ཏོག། ཏེ་ནེ་ང་ཞི་དེ་རིང་སང་ཞག་ཁ་ཅིག་ང་ལ་སོ་ཤལ་མི་ཌི་ཡ་འོ་ན་ཏེ་ནེ་བུད་པེན་དེ་རིང་ཨི་ཟུག་སི་ཅན་ཟེར་ཏེ་ཏེ་ནེ་མི་འོ་ལ་ད་ཟུང་རྒྱུས་ཤིག་མ་ཆ་ཨིན་འདུག། ཏེ་ནེ་ཨམ་བེད་ཀར་བོ་ཁྱེར་ཏེ་ན་ཙམ་ཞིག་བཀའ་དྲིན་ཅན་ཨིན་ཟེར་ཁན་བོ་ཏོ་སོང་པ་ས་ན་ནང་མོ་ནེ་མ་ཚང་མ་ཏེ་ནེ་ང་ཏང་ཨི་ཨབ་རེལ་ལི་ཏེ་ནེ་ཚེས་པ་14་ཡ་མང་པོའི་སང་མང་པོ་ང་ཏང་ཏེ་ནེ་འཛོམས་ཤེས་སི་རེ་བ་ན་མཉམ་པོ་ཡང་སྐྱར་ཉེ་ཞ་ཏེ་ནེ་ང་ཏང་ན་སུ་ལེ་ཅི་ཟེར་ཤོག་ད་གསར་སྤེལ་པ་ལྷན་རྒྱས་ལ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཅེས་ཨིན། ཚང་མ་ལ་ཇུ་ལེ། ཇའི་ཧིནད། རྒན་ལེ་ཏེ་ནེ་སྤྱི་ཚོགས་སི་ནང་ལ་ད་ས་ང་ཏི་སྤྱི་ཚོགས་སི་ནང་ལ་ཏེ་ནེ་མང་ཉུང་ཏེ་ནེ་མི་རིགས་ནང་ལ་ཏེ་ནེ་ཡར་ཐོན་ཆེན་ཡོད་མོད། ཏེ་ནེ་ཨི་ཐོག་ཀ་ཏེ་ནེ་ཉེ་རང་ཆོས་སྐུལ་ཚོགས་པའི་ཏེ་ནེ་སྐུ་སྐྱོང་ཚུལ་ལ་ཏེ་ནེ་ཞུ་རོགས་ཅིག། ཀ་ས་ལེ། ཏེ་ནེ་དག་ས་ཉེ་རང་དྲི་བ་ཕུལ་ཁན་ནང་བཞིན་ལ་ཏེ་ནེ་དྲི་བ་བོ་བདེ་མོ་ཨིན་ནོག། ཀ་ཟུག་ཞིག་ཏེ་ནེ་ང་ཏང་ད་ཕ་མེས་པོ་ནེ་ཕར་ལ་སྤྱི་ཚོགས་སི་ནང་ཁུག་ལ་ཏེ་ནེ་ང་ཏང་ཁྲིམས་སྲོལ་ངན་པ་ཞིག་མ་ཅི་ཟེར་ཞེན་ད་རིགས་རུས་སེ་བ་ཟེར་ནའང་ཏེ་ནེ་མ་ནེ་ད་ཕྱུག་པོ་ཉལ་བ་ཅན་ཟེར་ན་ཅི་ཟེར་ན་ད་ཚང་མའི་སང་མ་བོ་ང་ཏང་དག་ས་སྤྱི་ཚོགས་ནང་ཁུག་ལ་རིགས་རུས་སེ་བ་ཟེར་ཁན་ཅིག་ད་ལོ་མང་པོ་ཞིག་ནེ་ཕར་ལ་ང་ཏང་སྤྱི་ཚོགས་ནང་འགྲུལ་ལེན་ཡོད་དེ་ནོག་ཧ་ལ། ཨིན་ནའང་ད་ལོ་མང་པོ་སོང་སྟེ་ནོག། ཏེ་ནེ་ལོ་10 15ཞིག་ཟེར་ནའང་ཏེ་ནེ་མང་པོ་སོང་ནོག། ཀ་བའི་ནང་ཁུག་ལ་མི་ཚང་མའི་ནང་ཤེས་རྒྱ་འཕེལ་ལེན་འཕེལ་ལེན་ན་མཉམ་པོ་ཡང་ན་ཨེ་ཇུ་ཀེ་ཊེཌ་ཆེན་ཆེན་ན་མཉམ་པོ་ཨི་ཚང་མ་ཏེ་ནེ་ང་ཏང་ད་ཌིཀ་ལའིན་ཆ་ཅེས་ཟེར་ན་ཉུང་ཆ་ཅེས་པོ་ང་ཏང་འགོ་ཟུག་སྟེ་ཡོད་དེ་ནོག། ཨིན་ནའང་ཏེ་ནེ་ད་ཅི་ཨི་ཏེ་ནེ་ང་ཏང་ཨི་རིགས་ངན་སྲིད་ཅེས་ཡ་ཏེ་ནེ་མི་གཅིག་ནེ་གཅིག་ནེ་ཡ་ཕེ་ཆོ་ཅེས་པོ་སྲིད་ཅེས་པོ་ཁོ་རང་པོ་ཏེ་ནེ་ང་ཏང་མ་རྟགས་མ་ངན་པ་ཞིག་མ་ནེ་ལྟས་ངན་ཅན་ནེ་ཏེ་ནེ་ང་ཏང་སྤེ་ར་ཞིག་ནོག། ཏོ་སོང་པ་སང་ན་ཀུ་ལེ་ཀུ་ལེ་ད་རེ་བ་ཅོན་ང་ཏང་ཏེ་ནེ་དག་ས་ང་ཞ་ཟངས་དཀར་ཆོས་སྐུལ་ཚོགས་པ་ནང་ཡུལ་ཀ་ཟུག་ཞིག་ལ་སླེབས་ནའང་ཅི་ཞིག་ལ་སྐྱིད་སྡུག་ཅིག་ནང་ང་ཏང་སླེབས་ནའང་ཨི་དོན་ས་འོ་ནེ་ཀ་ཏེ་ནེ་དམིགས་བསལ་ལེ་ཏེ་ནེ་མི་མང་ཚང་མ་ལ་ཧ་གོ་བཏང་ཡོད། རེ་བ་ཅོན་ཏེ་ནེ་མི་སེམས་པོ་ཁོ་མ་རང་བཞིན་ནེ་ཏེ་ནེ་ང་ཏང་གྱོང་པོ་ཞིག་ཐེ་ནོག། ཏོ་སོང་པ་སང་ན་ཀུ་ལེ་ཀུ་ལེ་ཁྱེར་ཏེ་ན་ང་ཏང་ད་དུས་མང་པོ་ཞིག་མ་འགོར་ར་ལ་ཏེ་ནེ་མི་ཚང་མས་ཏེ་ནེ་ཅི་ཟེར་ཤོག་ད་སྤྱོད་པ་འགྱུར་ཤེས་ལྟ་བ་འགྱུར་ཤེས་ཏེ་ནེ་ཅི་ཟེར་ཤེས་ད་དག་ས་ང་ཏང་ཨམ་བེད་ཀར་རི་ཁྱེར་ཏེ་ན་ཏེ་ནེ་མི་ཚེ་ཁོ་རང་པོ་ལ་ལྟོས་ཏེ་ཏེ་ནེ་ང་ཏང་ཚང་མ་ཧ་གོ་གོ་ཤེས་ཨིན་ནོག། ཏེ་ནེ་ཅི་ཟེར་རིགས་རུས་པོ་ ཅི་ཕི་ཡ་སི་གོས་སེ་ཟེར་ཁན་བོ་ཧ་ལ་ལེ། ཏེ་ནེ་དམིགས་བསལ་དུ་ནང་པའི་ཆོས་སི་ནང་ཁུག་ལ་ད་སངས་རྒྱས་བཅོམ་ལྡན་འདས་སི་མ་ནི་གཙོ་བོ་མཛད་དེ་ཏེ་ནེ་ང་ཏང་ཚང་མ་གསུངས་སེ་ཏེ་ནོག། རིགས་གཙོ་མན་རུས་གཙོ་མན་ཏེ་ནེ་སྒྲུབ་པ་གཙོ་ཡིན་ཟེར་ཏེ་ཀ་བོའི་ཏེ་ནེ་ང་ཏང་བྱང་ཆུབ་པའི་སེམས་ནང་ཏེ་ནེ་གཞན་ཕན་ནི་ལྟ་བ་དང་ཏེ་ནེ་གཅིག་སྒྲིལ་ཡོང་ཅེས་ནང་ཏེ་ནེ་གཞན་མའི་ཕི་ཡ་བསམ་པ་བཏང་ཏེ་ན་གཙོ་ཡིན་མ་གཏོགས་ཅིག་ཏེ་ནེ་མགོ་འདུག་ཁན་ནི་དཔོན་པོ་ཡིན་ན་ཡིན་རྒྱལ་པོ་ཡིན་ན་ཡིན་ཅི་གཡོག་པོ་ཡིན་ན་ཡིན་ཏེ་ནེ་ཁོ་མིང་པོ་ཅི་ཁུར་ཏེ་ཡོད་ན་ཡོད། ཁོའི་སེམས་པོ་ཁྱེར་ཏེ་ན་བཟང་པོ་ཡོད་ན་ཏེ་ན་ཏེ་ནེ་ང་ཏང་ཏེ་ནེ་སྒྲུབ་པ་ཉམས་ལེན་གཙོ་བོ་མཛད་ཁན་བོ་ཡིན་ཟེར་ཏེ་སངས་རྒྱས་བཅོམ་ལྡན་འདས་སི་གསུངས་སེ་ནོག། ཏེ་གསུངས་པ་སང་ན་ང་ཏང་རེ་བ་ཅོན་ཡོང་ཅེས་ཅན་ནི་དུས་སི་ནང་ཁུག་ལ་དང་དེ་རིང་གཞོན་ནུ་ནང་ཁུག་ལ་མ་མང་པོ་ཏེ་ནེ་འགྱུར་བ་ཡོང་ཡོད་དེ་ནོག་ཧ་ལ་ལེ། ཏེ་ཚང་མ་སི་ལོང་ཡང་མེད་དེ་ནོག། དང་དེ་རིང་དུས་ལ་ཏེ་གསུངས་པ་ད་རུང་ང་ཏང་ཏེ་ནེ་ད་སྤྱི་ཚོགས་ནང་ཁུག་ལ་མ་རེ་ཁྲོ་རལ་ཟེར་ཤེས་མ་ན་ལེ། ཏེ་ཚོ་ཏེ་ནེ་སིན་ལུས་ས་ཡོད་ན་རང་ཀ་མི་བེ་ཏེ་སི་ཡོད་ཏེ་སི་ཅེས་སི་ལྟ་བ་བོ་རེད། ཏེ་མི་ཁོ་རང་བོ་སྤྱི་ཚོགས་ནེ་མ་ཐག་རིང་ང་མ་ནི་རྒྱབ་ནེ་ལུས་སེ་ནོག། ཁོ་མ་ནི་ཡར་རྒྱས་མ་ཆ་ལུས་སེ་ནོག། ཏེ་གསུངས་པ་སང་ན་ད་ང་ཏང་ཨི་ཟུག་ཏེ་ནེ་དུས་ཤིག་ན་སྟངས་ཅིག་ག་ང་ཏང་ཧ་གོ་གོ་ཤེས་སེ་ནོག། ཏེ་ནེ་ཨི་ཚང་མ་སི་ན་རང་མན་གཞན་མན་སུ་ཚང་མ་ཕན་ང་ཏང་ནོར་ད་ནོག། ཏེ་གསུངས་པ་རང་ལ་ཏེ་ནེ་ང་ཏང་ཅི་ཟེར་ཞེན་ད་རང་ལ་སྐྱིད་པོ་གོས་ཟེར་ནོག་ཧ་ལ་ལེ། ཏེ་ནེ་གཞན་མ་ལ་སྐྱིད་པོ་གོས་པ། གཞན་མ་སྐྱིད་པོ་གོས་ཤེས་པས་གཞན་མ་སྐྱིད་པོ་བཏང་ཅེས་སི་ང་ཏང་རྒྱུ་ཞིག་བཙལ་གོས། ཏེ་རྒྱུ་བོ་ང་ཏང་ཅོ་མ་ཅོ་ན་ཏེ་རི་ཟན་བོ་ང་ཏང་བཙལ་མ་བཙལ་ན་ཨིན་ན་བཟོ་ཏེ་ནེ་སྨོན་ལམ་བཏབ་པའི་འདུག་སེ་མ་ནི་འགྲུབ་ཅེས་མ་ནོག། ཏེ་གསུངས་པ་ང་ཏང་ཚང་མ་པྲེག་ཊི་ཀལ་ཡོང་གོས་ཤེས་ནོག་ཧ་ལ། ང་ཏང་ཚང་མ་པྲེག་ཊི་ཀལ་ནམ་ཚག་པ་མི་འགྱུར། སངས་རྒྱས་བཅོམ་ལྡན་འདས་སི་གསུང་པོ་ཏེ་ནོག། པྲེག་ཊི་ཀལ་འགྱུར་གོས་ཤེས་ཚོ་ཚང་མའི་སང་ཁག་ཅན་ནོག། ཏེ་མ་ནི་སངས་རྒྱས་ཡིད་བཞིན་ནོར་བུའི་དུས་རྒྱུན་ཏེ་ནེ་ང་ཏང་མོལ་ལ་ནོག། ཆོས་ཅོ་ཡོད་ཟེར་ནོག་ཧ་ལ། ཆོས་ཅོ་ཡོད་ན་ཉེ་རང་ནང་ཁུག་ལ་འགྱུར་བ་བཟང་པོ་ཡོང་མེད་ན་ཏེ་ནེ་ཁོ་ཆོས་པོ་མ་ནི་ཧ་མ་གོ་ནོག། ཆོས་པོ་མ་ནི་ཕན་ཐོགས་མ་ལེབ་བ་ནོག། གལ་ཏེ་ཉེ་རང་ཆོས་ཅོ་ཡོད་ན་ཉེ་རང་ཆོས་པ་ཡིན་ན་ཏེ་ནེ་ཆོས་པའི་ནང་ཁུག་ལ་འགྱུར་བ་ཡོང་གོས། ཉེ་རང་བསམ་པའི་ནང་འགྱུར་བ་ཡོང་གོས། ཉེ་རང་ཏེ་ནེ་ལྟ་བའི་ནང་ཁུག་ལ་འགྱུར་བ་ཡོང་གོས་བསམ་མ་རག། ཏེ་ནེ་ང་ཏང་ཨམ་བེད་ཀར་སྐུ་མདུན་ནེ་ནམ་ཡིན་ནང་ཏེ་ནེ་ five principles ཟེར་ནོག་པ་ཧ་ལ་ལེ། ཏེ་ནེ་པཱན་ཤིལ་ང་ཏང་ཏེ་ནེ་ཅི་ཟེར་ཚུལ་ཁྲིམས་ལྔའོ་ཧ་ལ་ལེ། ཏེ་ནེ་ང་ཏང་སྲོག་མི་གཅད་ཅེས། གཞན་མ་གནོད་པ་མི་སྐྱལ་ཅེས། ཏེ་ན་ཙོགས་སེ་རྫུན་མི་བཏང་ཅེས། རྫུན་བཏང་ན་ང་ཏང་ཏེ་ནེ་གཅིག་ནེ་གཅིག་ཏེ་ནེ་འཁྲུག་ཤིང་མང་པོ་ལངས་ཅེས་སི་ཏེ་ནེ་ཉེན་ཁ་ཡོད་དེ་ནོག། ཏེ་ན་ཙོགས་སེ་ཏེ་ནེ་ང་ཏང་ཆང་མི་འཐུང་ཅེས། ཆང་འཐུང་ན་ཅི་ཡོད་ཀྱག་ཟེར་ན་ཏེ་ནེ་ང་ཏང་སྤྱི་ཚོགས་སི་ནང་ཁུག་ལ་རང་ནང་ཁུག་ལ་ཏེ་ནེ་མ་ནི་ཆོས་ཕྱོགས་མ་མང་པོ་ཆ་ཅེས་སི་ཏེ་ནེ་སྐབས་ཁོ་ཡོད་དེ་ནོག། ཨི་ཚང་མ་པྲེག་ཊི་ཀལ་ཡིན་ནོག། སའེན་ཊི་ཕིག་ཕེ་ར་ཞིག་ནོག། ཁྱོད་ལ་རྨོངས་དད་ཅིག་ལ་བི་ལའིན་ཌ་ཕའིཊ་ཅིག་ཞུས་བོར་ཁན་ཅིག་མ་ནི་མ་ནོག་ག་ལ། ཏེ་གསུངས་པ་སང་ན་ང་ཏང་ཏེ་ན་ཙོགས་སེ་ཏེ་ནེ་ལོག་གཡེམ་ཡིན་ནོག། ཏེ་ན་ཙོགས་སེ་ཏེ་ནེ་ང་ཏང་ཅི་ཟེར་སོག་ད་རྐུན་མ་མི་རྐུ་ཅེས་ཡིན་ནོག་ཧ་ལ་ལེ། ཏེ་རྐུན་མ་རྐུ་ཅེས་ཅེས་ཏེ་ང་ཏང་རྙོག་དྲ་མ་མང་པོ་ལངས་ནོག། རང་འདོད་མེད་ཅི་ཟེར་སོག་ད་ཆོག་ཤེས་མེད་ཅེས་པེ་ཅེས་ཏེ་སེལ་ཕིཤ་ཨིན་ཊ་རེསཊ་ཡོད་ཅེས་པེ་ཅེས་ཏེ་ང་ཏང་ཏེ་ནེ་ཅི་ས་ནར་གུ་ནེ་ཡང་སྤྱི་ཚོགས་ནང་ཁུག་ལ་ཆོས་ཕྱོགས་མང་པོ་ཞིག་ང་ཏང་བར་བར་ལ་ཐོན་ནོག། ཏེ་ཚང་མ་གལ་ཏེ་ཉེ་རང་ང་ཏང་ནང་པ་ཞིག་ནང་ཡིན་ཅི་ཞིག་ན་ཡིན་ཡིན་ནང་ཨི་ five principle བོ་སྲུང་ན་ཏེ་ནེ་ང་ཏང་སྤྱི་ཚོགས་སི་ནང་ཁུག་ལ་འགྱུར་བ་བཟང་པོ་ཞིག་ཁོ་རང་བཞིན་ནེ་ཡོང་ཅེས་ནོག་ཧ་ལ། རང་བཞིན་ནེ་ཡོང་ཅེས་ནོག། ཏེ་རེ་བ་ན་ཉམ་པོ་ང་ཞིག་ཏེ་ནེ་ད་ནིང་ནི་ཕར་ལ་ཡོད་ཙོགས་ཏེ་ནེ་ང་ཏང་སྒྲིག་རིམ་སྒྲིག་ཆོས་སེ་ཀ་ས་ལེ། ཨ་ཙི་གེ་ན་ངས་དྲི་བ་ཅིག་རག་པ་ཡི་ཀ། ལགས་ས་ང་ཏང་ཡིན་ན་གཞུང་ནང་སྒེར་རི་སློབ་གྲྭ་གཉིས་ཀའི་ཨ་ཟུ་པར་ཊི་སི་པེ་ཤན་མི་འདུག་པ་ད། ཀ་ས། ཕྲུ་གུ་མི་ཡོངས་སུ་འདུག་པ། མ་གར་ཡིན་ཀྱང་ང་ཏང་ཏེ་སྒེར་རི་སློབ་གྲྭའི་པར་ཊི་སི་པེ་ཤན་བོ་ཙི་བི་རྒྱ་མང་ངེ་རེ་འདུག་པ། ཡིན་ཀྱང་ང་ཏང་ད་གཞུང་གི་སློབ་གྲྭ་མང་པོ་ཡོད་དོ་ནོག་པ། གྲངས་ཀའི་ཐོག་ནེ་ཟངས་དཀར་ན་ཁོང་ངོ་ནི་པར་ཊི་སི་པེ་ཤན་བོ་ཁྱེད་དང་ཙི་བི་ཞིག་ཉུང་འདུག་པ། ཡི་བེ་རྒྱུ་མཚན་བོ་ཅི་ནོག་ཀྱང་ཁོང་ངོ་ལ་ལོན་བོ་མ་རེ་ནོག་ཡ་ཀ་ཟུག་ཞིག་ནོག་ད་ཡི་ཐོག་པེ་ཞིག་ནོག། ཀ་ས་ཏེ་ནེ་ཉེ་རང་དྲི་བ་ལ་ལན་ད་ང་རང་བསམ་ཚུལ་ཅིག་ཞུན་ཧ་ལ་ལེ། ཏེ་ནེ་བསམ་ཚུལ་ཟེར་ནང་ཏེ་ནེ་ད་དུས་མང་པོ་ཞིག་ནེ་ཕར་ལ་ང་ཏང་སློབ་གྲྭ་ཚང་མ་ན་ཉམ་པོ་ད་ཧ་ཝའི་སྒྲིག་རིམ་སྒྲིག་ང་ཅི་སྤེལ་ལེན་འདུག་ནོག་ཧ་ལ། ཤོད་པའི་ཡོན་ཏན་ཨི་ཐིགས་དང་འབྲེལ་ཏེ་ཧ་ལ་ལེ། ཏེ་ཁྱེད་ཏེ་ནེ་ང་ཏང་ད་ཕ་དུམ་བོ་རྒྱལ་ས་སོང་པ་ཕ་དུམ་ལ་ཅོ་ནོག། ཅོས་པ་སང་ན་ཏེ་རྒྱ་ལ་ཁོང་ནེ་མང་པོ་ཞིག་ཅི་མོལ་འདུག་ཟེར་ན་ཏེ་ནེ་ང་ཏང་ད་གཞུང་གི་ཕྱོགས་ནེ་ཁོང་ལ་ཅང་དྲིས་དྲིས་ཡོང་མེད་ཟེར་འདུག་ཧ་ལ། མེད་པ་སང་ན་ཏེ་ནེ་དགེ་རྒན་ནུན་ཁོ་རང་འོ་ནེ་ཏེ་ནེ་ཅན་དྲ་ནེ་ནི་མ་ནེ་མང་པོ་ཞིག་ཏེ་ནེ་བི་ཡ་མེད་དེ་ཡ་ཏེ་ནེ་ཡུ་ཙོགས་སེ་ཁྱེད་ཏེ་ན་ཡང་སྤེ་ཤལ་པེ་ཀེཇ་ནི་ཡོང་མེད་ཟེར་རུག་ཧ་ལ་ལེ། ཏེ་སོང་པ་སང་ན་ང་ཏང་ཅི་ཟེར་ཞེན་ད་གཞུང་སྲིད་གྲ་སྒྲིག་པའི་ཕྱོགས་ནེ་ཡང་ཏེ་ནེ་ང་ཏང་གཞུང་སློབ་གྲྭ་འོན་ལ་ཡང་ནེ་གོར་མེན་སློབ་གྲྭ་འོན་ལ་ཁྱེད་ཏེ་ན་ཚེག་ཞིག་ང་ཏང་ད་ཡུ་ཙོགས་སེ་ཏེ་ནེ་ང་ཏང་ཅི་ཟེར་ཞེན་ད་གེ་དེ་རིང་སོང་ནེ་ནང་ཁུག་ལ་ཡུ་ཙོགས་སེ་ཕང་ཤན་འོན་ནེ་ནང་ཁུག་ལ་སྒྲིག་རིམ་འོན་ནང་ཁུག་ལ་ཐུགས་ཤུགས་ཅེས་སི་ཕི་ལ་སློབ་ཕྲུག་གུན་ཏེ་རྒྱ་ལ་ཡར་རྒྱས་ཆ་ནོག་པ། ནམ་ཞིག་ཁྱེད་ཏེ་ན་ཕྲུ་གུ་ཚང་མ་པ་ཚོགས་པའི་ནང་ཁུག་ལ་ཐུགས་སེན་ཧ་ལ་ལེ་པར་ཊི་སི་པེ་ཤན་ཅོན་ང་ཏང་ཅི་ཟེར་པོ་ཟི་ཤན་ཡོང་ཅེས་པོ་ཁོ་ཧ་ལ་ཤེས་ཤིག་མ་ནོག་པ་ཧ་ལ་ལེ། ཏོ་ཁོ་མི་གསུམ་ཁོ་སུ་ཀ་ཟུག་ཞིག་ང་ཏང་འགྲན་བསྡུར་ཞིག་བཏང་ན་ཡོང་ཅེས་ནོག། ཨིན་ནའང་ཚང་མའི་སང་ཁག་ཅན་པོ་ཅི་ནོག་ཟེར་ན་ང་ཏང་པར་ཊི་སི་པེ་ཤན་ཅོ་གོ་ཤེས་པོ་ཁག་ནན་གོ་ཤེས་པོ་ཚང་མའི་སང་ཁག་ཅན་ནོག། ཏེ་ཕི་ཡ་ང་ཏང་གཞུང་ངི་ཏེ་ནེ་ང་ཏང་དཔོན་པོ་ཚང་མ་ཏེ་ནེ་ང་ཏང་ཡོན་ཏན་ནི་དཔོན་པོ་དམིགས་བསལ་ཁོང་པ་ཞུ་བ་ཕུལ་ལེ་ང་ཏང་ཕྲུ་གུ་ཏེ་ནེ་ཐག་རིང་ནེ་ཁྱོང་ཁན་ཚང་མའི་ཕི་ཡ་དམིགས་བསལ་ལེ་ཏེ་ནེ་ང་ཏང་ད་ཨིན་སེན་ཊིབ་ཡོང་གོ་ཤེས་པོ་ཁག་ཅན་འདུག་ག་ལ། བ་ཇེཊ་ཡོང་གོ་ཤེས་པོ་ཏེ་ཁག་ཅན་འདུག་བསམ་མེ་རག། གཅིག་པ་ཏེ་ནོག། གཉིས་པ་ཁྱེད་ཏེ་ནེ་ང་ཏང་ཅི་ཤེས་ད་གཞུང་སློབ་གྲྭ་ནང་ཀ་ཟུག་ཞིག་ཡང་ད་ང་ཏང་གུང་སེང་ མང་པོ་སོང་སྟེ་ཨིན་ན་ཡ་ཏེ་ནེ་མཐུན་རྐྱེན་ཅིག་མང་ཉུང་མ་འདྲེས་ཨིན་ན་ཟེར་ཁན་པོ་ཏེ་ནེ་ཅང་ཧ་མི་གོ་ཡ་ལེ། ཏེ་ཚང་མ་ང་ཏང་ཚང་མ་ལོགས་སེ་གཟིགས་དགོས་ཤེས་ཅན་ནི་སྤེ་ར་ཅིག་ནོག། ཡང་ཨི་དྲི་བ་ང་ཏང་ཏེ་ནེ་ཉེ་ཞ་ང་ཏང་ཏེ་ཅི་ཟེར་ཤོག་ད་ཡོན་ཏན་ལས་ཁུངས་སྐྱོད་དེ་འདྲི་དགོས་ཤེས་ཅན་ཅིག་ཡང་ཞལ་ལྟ་ཞིག་སྐྱོད་དེ་ནོག་ཁ་སལ་ལེ།